Ladakh Buddhist Association, Ladakh Gompa Association और Buddhist Society of India के मेंबर्स एक दुखद मसले को लेकर हम यहाँ पर जमा हुए हैं। हमें रिसेंटली ये पता चला कि लामा छोसपेल जोतपा, जो कि लद्दाख के ज़ांस्कर का एक लामा जी है, उन्होंने सुप्रीम कोर्ट में एक याचिका दायर किया है, जिसमें उन्होंने ये कहा है कि महाबोधि टेम्पल के लिए जो संघर्ष अभी चल रहा है आकाश लामा जी के लीडरशिप में, वो बिल्कुल ठीक है। जो अभी हालत है, उसी पर रहने देने के लिए उन्होंने ये याचिका दायर किया है। और ये हम सब के लिए बहुत दुखद की बात है, क्योंकि हम बहुत सालों से संघर्ष कर रहे हैं कि महाबोधि टेम्पल को लिबरेट करें और बुद्धिस्ट के हवाले करें और आकाश लामा जी के नेतृत्व में बोध गया में बहुत सालों से इसके ऊपर वहाँ पर धरने पर बैठे हैं और यहाँ से लद्दाख से भी यहाँ बहुत सारे लोग वहाँ पर उसमें पार्टिसिपेट करने के लिए गए हैं। हर साल हम जाते हैं और दूसरे हिमालयन रीजन से भी लोग उसमें शामिल होके वहाँ पर जाते हैं। और हम सब का ये डिमांड है government of India के लिए और गवर्नमेंट ऑफ बिहार के लिए कि जो बीटीसी जो कानून है, जो कि एक बहुत पुराना कानून है, इसको खारिज करके एक नया कानून बनाया जाए, जिसके तहत ये पूरा मंदिर हमारे बुद्धिस्ट के हवाले करे, ताकि इसका जो देखभाल है वो हम बुद्धिस्ट खुद कर सके। तो ये लामा जोतपा जी, जो कि हमारा एक लद्दाखी है, जो कि एक ज़ांस्कर रीजन से आता है, ये इसलिए हमें बहुत ज़्यादा दुख है कि लद्दाख का कोई लामा जी ये कह रहा है कि जो अभी हालत है वो ही सही है। शायद वो उन्होंने जान के किया होगा या किसी के कहने से किया होगा, जो भी हो, हम इसको बहुत कंडेम करते हैं। और हम लामा जी से ये मांग करते हैं कि वो पूरे बुद्धिस्ट से, पूरे दुनिया के, वर्ल्ड के बुद्धिस्ट से वो माफ़ी मांगे कि उनसे ये गलती हुआ है, और वो ये कहे प्रेस में आके कि जो उनसे गलती हुआ है, वो उससे उनको बहुत दुख है और सबसे माफ़ी मांगते हैं। तो ये हम उनसे डिमांड करते हैं कि वो अपना पिटीशन वापस ले और पूरे बुद्धिस्ट से वो माफ़ी मांगे। हाँ जी। Buddhist Society of India Ladakh Chapter का प्रेसिडेंट हूँ और मेरा ये कहना है कि लामा जी से कल का जो इंसिडेंट हमें सुना, कल ही दिन सुनाई दिया, तब से हमने कांटेक्ट किया कि लामा जी ऐसे गलत कि जानबूझ के हुआ है कि कहीं गलतफहमी पे से हुआ और मिसगाइड से हुआ, मैंने कंफर्मेशन किया। तो लामा जी का अभी अभी एक वीडियो आया, शॉर्ट वीडियो आया, उसमें ये कहता है कि हम परसों मंडे को सुप्रीम कोर्ट में वही वकील को पकड़ नहीं पाया कल से, जब वकील को हाथ में आएंगे तो सुप्रीम कोर्ट में परसों मंडे को उन्होंने ये मतलब खारिज करने के लिए उन्होंने ड्राफ्ट तैयार कर रहा है। तो मेरा असल कहना यह है कि जो भी हुआ है गलत हुआ है, ये कंडेमेबल है। लामा जी जानबूझ के किया होगा, नहीं किया होगा, ये तो खुद मिलने के बाद हमें पता चलेगा। कि अभी वीडियो से ये कहता है कि हमें कोई उतना इंग्लिश में जानकारी नहीं था। ये एक साल पहले कुछ हमने अच्छा इंटेंशन से पूरे हिमालयन के बुद्धिस्ट और भारत के बुद्धिस्ट एक होने के लिए इस इंटेंशन से हमने कुछ कोशिश किया था, उसमें गलत से ऐसा इंटरप्रेट हुआ है, ऐसा मुझे अभी सुनने में आया, उसके वीडियो में ये कहता है। तो मेरा संक्षिप्त में कहना यह है कि जो भी हुआ है ये बिल्कुल कंडेमेबल है, गलत हुआ है। इसको बिल्कुल तुरंत सुप्रीम कोर्ट जाके इसको रिवोक करना चाहिए, इसको ख़त्म करना चाहिए, केस को वापस लेना चाहिए, ये मेरा कहना है। ये देखिए, ऐसे कहने से काम नहीं चलेगा। लामा जी, अगर इनको पता नहीं था तो आप इतने सालों से पब्लिक लाइफ में है, आप किसी से, अगर आपको इंग्लिश नहीं आता है तो किसी से पढ़वाना था, ऐसे आंख बंद करके पिटीशन पर कैसे साइन किया? तो इसलिए लामा जी को माफ़ नहीं किया जा सकता, अगर वो अभी इनोसेंट, अगर वो अपने को प्रूव करने की कोशिश करते हैं, तो ये तो हम बिल्कुल नहीं मानेंगे। लामा जी को सीधी तरह से उनको माफ़ी मांगना चाहिए। और लामा जी का ये कहना कि पूरे बुद्धिस्ट को वो इकट्ठा करना चाहते हैं, हम ऑलरेडी इकट्ठे हैं। इस हमारे टेंपल के लिए जो स्ट्रगल चल रहा है, वो पूरा हिमालयन रीजन और पूरे भारत में जितने भी बुद्धिस्ट रहते हैं, वो सब एक है, कोई इसके बाहर नहीं है। अगर ये लामा जी अकेला अलग है तो दूसरी बात है। पूरा बुद्धिस्ट कम्युनिटी जो इंडिया में है, वो सब इस मूवमेंट के साथ जुड़ा हुआ है, हमारा ये कहना है। ཚང་མ་ལ་ཇུ་ལེ། དེ་ནས་ང་ཚེ་རིང་རྡོ་རྗེ། Retired IG SSB། དག་ས་ང་ཁེ་ན་All India Buddhist Forum མི་ལ་དྭགས་ལ་ཀན་ཝེ་ནར་རི་ཚུལ་གྱི་ཡ་ཞབས་ཏོག་ཞུ་ཡིན། དེ་ནས་ང་ཏང་ཚང་མ་མཁྱེན་མཁྱེན་པ་ནོག། དེ་ནས་རྡོ་རྗེ་གདན་ནི་ས་ཕྱོགས་རྡོ་རྗེ་གདན་ང་ཏང་ནང་པ་སངས་རྒྱས་པའི་ཕི་ཡ་ས་སང་རྩ་ཅན་ཁག་ཅན། དེ་ནས་སངས་རྒྱས་མངོན་པར་རྫོགས་པ་སངས་རྒྱས་པའི་ཨི་གནས་པའི་ཀ་ཁེ་ན་ BTMC Act 1949 ནི་ཨི་ཀ་ནུན་ཚོགས་པའི་བཞག་སེ་ཁེ་ན་དེ་མེ་ནེཇ་མེནཊ་ཀ་མི་ཊི་ནང་ཁེ་ན་ང་ཏང་ནང་པ་བཞི་ཁོང་ང་ཏང་མུ་སྟེགས་པ་ཞུ་ནང་ཧིན་དུ་ཞུ་ནང་ཁོང་མང་ཁྱ་ཡོད་ཅེས་པའི་ཀ་ན། དེ་ནས་ང་ཏང་ཨི་གནས་ཆེན་རྡོ་རྗེ་གདན་ལ་མ་ཁྱར་ཙོག་པོ་ནང་མ་ང་ཏང་ཚང་མ་དཀའ་ལས་བར་དོ་མཐོང་ལོ་མ་མང་པོ་སྐྱོད་དེ་ནོག། དེ་ན་ཕི་ཡ་ཨ་ཀཱཤ་བླ་མ་སྐུ་མདུན་ནི་དེ་ནས་དབུ་ཁྲིད་དེ་ན་དེ་ནས་རྒྱ་གར་རི་ནང་པ་ཧི་མ་ལ་ཡན་རི་རྒྱུད་དི་ནང་པ་ཨིན་འགྲོ། ང་ཏང་པི་ལེན་ཡུལ་དི་ནང་པ་ཨིན་འགྲོ། ནང་པ་ཚང་མ་གཅིག་གཅིག་སྐྱོད་དེ་དེ་ནས་དེ་རིང་ནང་ད་ཞག་433། དེ་ནས་ང་ཏང་དྷར་ན་ནང་དེ་ནས་ང་ཏང་ད་ཡུལ་སོ་སོ་ཇ་ག་སོ་སོ་མ་ཤལ་ཡ་ཏྲ་ནང་དེ་ཟུག་མ་ང་ཏང་འདི་ཀ་ཁེ་ན་ངོ་རྒོལ་མ་ང་ཅན་བཅོན་ཡོད་དེ་ནོག། དེ་ནས་སུ་པྲིམ་ཀོར་ཊི་ནང་ཁེ་ན་ཐོ་རེ་28་ཏ་རིག་ང་ཏང་ཁེ་ན་ཨི་འབྲུག་སྒྲ་སང་ཡོང་ཅེས་སི་ང་ཏང་རེ་བ་ཡོད་པིན། ཨི་ཟུག་དུས་ཚོད་མ་ན་ཚུགས་པའི་ཀ་ཨི་ཟུག་སྐབས་མ་ན་ཁག་ཅན་ནི་དུས་སི་ཀ་ཁེ་ན་དེ་ནས་བླ་མ་ཆོས་འཕེལ་བཟོད་པ་སྐུ་མདུན་ནི་དེ་ནས་སུ་པྲིམ་ཀོར་ཊི་ནང་དེ་ཁོང་ཨིན་ཊ་རིམ་ཨ་ཟུག་ཨེ་པི་ལི་ཀེ་ཤན་ཅིག་སལ་ལེ། དེ་ནས་དག་ས་ག་ཟུག་གི་ཚིར་ཁེག་མ་ཧཱ་བོ་དྷི་མ་ཧཱ་བི་ཧཱར་རི་ང་ཏང་ལྟ་རྟོག་མཛད་ཅེས་ནང་འཛིན་སྐྱོང་ཅོ་ཅེས་སི་དེ་དག་ས་འགྲུལ་ཡིན་ཡོད། དེ་ན་ཁེ་ན་བདེ་མོ་ནོག། ང་ཅག་ཁོང་ན་མཉམ་པོ་ཡིན། ང་ཅག་ནང་དེ་ནས་ཧིན་དུ་ཚང་མ་ཁེ་ན་ང་ཏང་ཆོས་ལུགས་མ་ན་མཐུན་པ་ཙོགས་ཡིན། དེ་ན་ལུས་དགོས་ས་ནོག་མོལ་ལེ། ཁོང་གི་བརྗོད་བྱ་མཛད་དེ་དེ་ནས་སུ་པྲིམ་ཀོར་ཊི་ནང་ཁོང་གི་ཁེ་ན་དེ་ནས་ཁོང་ཞུ་ཤོག་ཕུལ་ཅེས་པོ་ང་ཏང་ནང་པ་ཡོངས་སི་ཕི་ཡ་མ་བློ་ཕམ་ཆ་ཅེས་མ་ཚེར་ཁ་ཅན་མ་ཁོང་ཁྲོ་ཅན་ནི་སྤེ་ར་ཨིན་ནོག། དེ་ཕི་ཡ་ཁེ་ན་འདི་ཀ་ནང་པ་ཚོགས་འདུ་སི་དབུ་སྐྱོང་དགོན་པ་སོ་སོ་སི་དབུ་སྐྱོང་ནང་དེ་ནས་All India Buddhist Forum ནི་ང་ཀན་ཝེ་ནར་ང་ཞི་མེམ་བར་ཚང་ཡོད། Buddhist Society of India པྲེ་སི་ཌེནཊ་ནང་ལ་དྭགས་པ་ཨི་ཀ་ཡོངས་འདི་ཀ་སྐྱོད་དེ་དེ་ནས་བླ་མ་ཆོས་འཕེལ་བཟོད་པ་སྐུ་མདུན་ནི་རིཊ་པི་ཊི་ཤན་སལ་མཁན་པོ་ལ་དེ་ནས་ང་ཅག་དམའ་འབེབས་ཅོ་ཅེས་ཡིན། ང་ཅག་མ་བློ་ཕམ་སོང་། བླ་མ་སྐུ་མདུན་ལ་ཞུ་བ་ཡིན། ཉེ་རང་སྐྱོད་དེ་མགྱོགས་ས་སང་མགྱོགས་ས་ཁེ་ན་སུ་པྲིམ་ཀོར་ཊི་ཡ་ཨི་པི་ཊི་ཤན་པོ་ཁེ་ན་ཝིད་ཌྲོ་མཛད། དེ་ནས་ལ་དྭགས་མ་ཚད་ཧི་མ་ལ་ཡན་རི་ལྗོངས་མ་ཚད་རྒྱ་གར་རི་ནང་པ་ཡོངས་ལ་ཉེ་རང་ལག་གཉིས་ཐལ་མོ་སྦྱར་ཏེ་ཁེ་ན་དགོངས་པ་ཞུས། ང་ནོར་ཙོགས་འཁྲུལ་ཙོགས། དེ་ཕི་ཡ་ཁེ་ན་ཨི་ན་ཨི་ཡོ་ཁེ་ན་མ་ན་ཙམ་ཅིག་དམའ་འབེབས་མཛད་ནང་མ་ན་དེ་ཙམ་ཞིག་ཉུང་ཚེ་ཡིན་ནོག། ནང་པའི་རྐང་བཅག་ཅེས་སི་ཁོང་ཕྱག་ལས་མཛད་དེ་ནོག་ཡོ། དེ་ཕི་ཡ་ཁེ་ན་དག་ས་LBA པྲེ་སི་ཌེནཊ་སྐུ་མདུན་ནི་མོལ་མཁན་ནང་བཞིན་ལ་དྭགས་Buddhist Society of India པྲེ་སི་ཌེནཊ་སྐུ་མདུན་ནི་མོལ་མཁན་ནང་བཞིན་ཁོང་ཁེ་ན་ཐག་ཆོད་དེ་ཨི་ཀ་ཁེ་ན་དེ་ནས་འཛམ་གླིང་ཡོངས་སི་ནང་པ་ཁེ་ན་ལག་གཉིས་ཐལ་མོ་སྦྱར་ཏེ་དགོངས་པ་ཞུས་སེ་མགྱོགས་ས་སང་མགྱོགས་ས་ཨི་པི་ཊི་ཤན་ཁོང་ཨ་ན་ཕའིལ་ཅོས་མཁན་པོ་ཝིད་ཌྲོ་མཛད། དེ་ན་མེ་ནི་ང་ཞུ་ཅེས་མི་འདུག། ཚང་མ་ལ་ཇུ་ལེ། Shame, shame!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  ད་ཚག་པ་ཧི་ཡ་རིང་ལ་ཏོག་གསུམ་སོང་སེ་ནོག་ནོ་ལེ། ཨིན་ན་ཁེ་ན་དང་པོ་ད་ང་ཏང་ཨི་ལས་འགུལ་པོ་འགྲུལ་ལེ་ལོ་ཏག་རི་བན་130་སོང་ཡེག་སོང་སེ་ནོག་ལེ། དེ་ནས་དུས་དུས་ལ་ཁེ་ན་ང་ཏང་མ་ནང་པ་མང་པོ་སྐྱོད་དེ་ང་ཏང་ཧི་མ་ལ་ཡན་རི་རྒྱུད་དི་ནང་པའང་སྐྱོད་ཀྱག། ང་ཏང་རྒྱ་གར་རི་ཡང་ཕྱོགས་ཚང་མའི་ནང་པའང་སྐྱོད་ཀྱག། སུ་ཞག་མ་བདུན་སུ་ཟླ་གཅིག་སུ་ཟླ་གཉིས་ཡུལ་ཙོགས་སི་དེ་ནས་ང་ཏང་ལས་འགུལ་ཧྲུལ་ལ་མཛད་ཀྱག། ཨིན་ནའང་གཏན་འབེབས་མ་ལུས་ས་ཁེ་ན་ང་ཏང་མཐར་འཁྱོལ་མ་ལུས་ཀྱག། ད་འདི་ལན་ཁེ་ན་ཌོག་ཊར་ཨ་ཀཱཤ་བླ་མའི་དབུ་ཁྲིད་དི་ན་ཁེ་ན་ཨི་ལས་འགུལ་པོ་མ་བརྟན་པོ་ནང་མ་ང་ཅན་དེ་ཕི་ཡ་སྐྱོད་དེ་ནོག། ཅི་ཡ་ཟེར་ན་སྔན་ལ་ཙམ་ཅིག་ལས་འགུལ་འགྲུལ་ཡོད་པིན། དེའོ་ཁེ་ན་ང་ཏང་ལ་དྭགས་པའི་ཙོགས་ཤིག་ཨ་རུ་ན་ཅལ་ན་ཅིག་སྐྱོད་དེ་ཡ་མ་ཧཱ་རཱཤ་ཊ་པ་བུ་དིསྟ་སྐྱོད་དེ་ཚུང་ཙེ་ཚུང་ཙེ་པོ་ཙོ་པོ་ཙོ་ཡིན་ན་མཛད་ཅེས་མེད་ནི། ཨིན་ནའང་ཁེ་ན་ཧི་མ་ལ་ཡའི་རི་ལྗོངས་སི་ནང་པ་ནང་ཡང་རྒྱ་གར་རི་ཡང་ཕྱོགས་སི་ནང་པ་ཚང་མ་གཅིག་གཅིག་སོང་སེ་ང་ཏང་ཁེ་ན་དེ་རིང་ཚག་པ་ངོ་རྒོལ་མ་མཛད་ཀྱག། འི་ངོ་རྒོལ་པོ་ཁེ་ན་ང་ཏང་བདེན་པའི་ད་ཤེད་ཅན་དེ་ཕི་ཡ་གྱུར་རེ་ནོག། ཅི་ཡ་ཞུ་ན་ཁེ་ན་ཧི་མ་ལ་ཡན་རི་ཇོན་སི་ནང་པ་ཚང་མ་ཨ་རུ་ན་ཅལ་ང་ཏང་སང་ཅི་ང་ཏང་སི་ཀིམ་དར་ཇི་ལིང་ང་ཏང་ད་དག་ས་ཨུ་ཏ་ར་ཁན་ནི་རི་རྒྱུད་ནི་ཡོད་ཁན་ནང་པ་ཚང་མ་ནང་དེ་ནས་ཧི་མ་ཅལ་ལི་རི་རྒྱུད་ནི་ཡོད་ཁན་ནང་པ་ལ་དྭགས་པ་ཚང་མ་ཧི་མ་ལ་ཡ་ཚང་མ་རི་རྒྱུད་ནི་ནང་པ་ཚང་མ་གཅིག་གཅིག་ཡིན་ནོག། མཉམ་པོ་མཉམ་པོ་ཁེ་ན་ཡང་ཨ་རུ་ན་ཅལ་ན་ཏང་སང་ཅི་གུ་ཇུ་ར་ཚག་པ། ང་ཏང་ལ་དྭགས་ན་ཏང་སང་ཅི་ཀན་ཡ་ཀུ་མ་རི་ཚག་པ་ཙམ་ཅིག་རྒྱ་གར་ནང་པ་དེ་ཚང་མ་གཅིག་སྒྲིལ་སྐྱོད་དེ་འི་ལས་འགུལ་པོ་ཧྲུལ་ཆས་པའི་ཀ་མ་ཤེད་ཅན་སྐྱོད་དེ་ནོག། ཡིན་ན་ལས་འགུལ་པའི་ཤེད་དེ་ནང་ཤུགས་སི་འབྲུག་སྒྲ་ལ་ཁེ་ན་བན་ཏེ་སུ་རེ་ས་ས་ཡི་ཁེ་ན་ 2019 སྤྱི་ལོ་ 2012 སི་ན་ཁེ་ན་འི་རིཊ་པི་ཊི་ཤན་པོ་སུ་པྲིམ་ཀོར་ཊ་ཡ་ཕའིལ་མཛད་ཁན་པོ་ད་བཟོ་ལྟས་སུན་ཝ་ཡ་སོང་སོང་ཡོད་ལ། ཡོད་ལ་ཁོང་ངི་བཟོ་ལྟས་ཁེ་ན་དེ་ནས་སུ་པྲིམ་ཀོར་ཊ་ཡིན་ན་འགྲུལ་ལེ་ནོག། ང་ཏང་འདི་ཏ་རིག་ 28 ལ་ཉན་ན་བདེན་པའི་ང་ཏང་ཁེ་ན་འབྲུག་སྒྲ་མ་རྒྱལ་ལ་ཡོང་ཅས། ང་ཏང་ནང་པ་སངས་རྒྱས་པ་ཚང་མ་དེ་ནས་ང་ཏང་ཨིན་སཱབ་ཐོབ་ཅས་ནང་དེ་རེ་བ་ཡོད་དེ་ནོག། ཡིན་ནང་འི་ཆོས་འཕེལ་བཟོད་པ་བླ་མ་སྐུ་མདུན་ནི་འི་པི་ཊི་ཤན་པའི་ཀ་དེ་ཀ་རྫ་ཞིག་ང་ཏང་གནོད་ཡོང་ཅས་དགྲ་ཡོང་ཅས་ཡིན་ནོག་པ། ཡིན་ན་དག་ས་ཁོང་ངི་མོལ་ཁན་ནང་བཞིན་ལ་ང་ཞ་ཝི་ཌྲོ་ཅེ་ནོར་རེ་སོང་སོང་དེ་ཚང་མ་ཅི་སོང་སེ་འགྲོ་ཅི་སོང་སེ་མེད་འགྲོ། བླ་མ་ཆོས་འཕེལ་བཟོད་པ་སྐུ་མདུན་ནི་མཛད་ཁན་པོ་ནང་པའི་ཕི་ཡ་ཁེ་ན་མ་མ་ན་གནོད་བཙོག་པོ་ཅིག་ཅིག་སྐྱལ་ཚར་ཡོད་ནོག། དེ་ན་ཅང་ང་ཟུག་མེད་ཀྱག་ལེ། ད་ཁོང་ང་བདེན་པའི་དེ་ན་འགྱོད་སྣང་ཡོད་དེ། འཇིག་རྟེན་ཡོངས་སི་ནང་པ་ཧི་མ་ལ་ཡན་རི་རྒྱུད་དི་ནང་པ་ང་ཏང་རྒྱ་གར་རི་ནང་པ་ཚང་མ་བདེན་པའི་སྙིང་ན་ཁེ་ན་ཁོང་ང་འགྱོད་པ་རག་ཡོད་ང་ནོར་སོག་འཁྲུལ་སོག་མོལ་ལེ། དེ་ནས་ཁོང་གི་ལག་གཉིས་ཐལ་མོ་སྦྱར་ཏེ་དེ་ནས་དགོངས་པ་ཞུ་དགོས་ཤེས་པོ་ཁེ་ན་མ་ཁག་ཅན་ཡིན་ནོག། ཐོ་རས་སི་